ܐܕܝܐ ܡܛܝܚ ܠܡܡܠܠܐ ܪܫܝܐ ܕܚܘܪܙܢ، ܕܡܝܩܪܐ ܘܝܠܦܪܕ ܒܝܬ ܐܠܚܣ، ܪܒܐ ܡܢܘܟܘܢ ܝܕܥܝܬܘܢ ܠܗ. ܡܡܠܠܐ ܕܝܗ ܝܠܗ ܣܗܕܐ ܐܬܘܪܝܐ ܓܘ ܡܘܨܠ من ولاية ܗܠ داعش. The Assyrian martyrdom in Mosul from ولاية to ISIS. ܡܝܩܪܐ ܘܝܠܦܪܕ. ܫܠܡܐ ܠܘܟܘܢ. ܗܘܝܬܘܢ ܒܣܝܡ̈ܐ ܩܕ ܟܠܘܟܘܢ ܒܪܡܫܐ ܦܘܩܕܝܬܘܢ ܥܠ ܕܐܗܐ ܚܘܪܙܐ. ܗܠܒܬ، ܥܕܢܐ ܛܠܒ ܠܗܘܢ ܡܢܝ ܐܗܐ ܗܡܙܡܬܐ ܗܡܙܡܢ ܗܘܐ ܠܗ، ܚܕܟܡܐ ܩܡܝܬ̈ܐ ܡܪܝܪ̈ܐ ܠܐ ܝܗܘܐ ܩܘܝܡܐ ܩܬܢ. ܗܡܢܘܢ ܒܠܟܐ ܕܟܠ ܬܪܝ ܝܘܡܢ̈ܐ ܚܕ ܓܗܐ ܐܗܐ ܗܡܙܡܬܝ ܡܘܚܠܦܐ ܗܘܢ. ܐܕܝܐ ܙܐ ܚܕܟܡܐ ܦܝܫܐ ܚܕ ܦܠܓܐ ܣܢ ܩܕܡ ܐܕܝܐ ܡܢܕܪܫ ܡܘܚܠܦܐ ܠܝ ܒܥܝܬ ܫܡܥ ܠܝ ܩܕ ܐܡܪܝܟܝ̈ܐ ܥܒܪܘܢ ܓܘ ܥܝܪܩ، ܘܐܘܣܬܪܠܝܐ ܩܡ ܩܕܡ ܐܕܝܐ ܚܙܐ ܠܝ ܟܬܝܒܐ ܝܢܐ ܩܕ ܒܘܡܒܐ ܩܕܡܝܐ ܡܚܝܐ ܠܗܘܢ ܠܥܠ ܡܢ ܡܕܝܢܬܐ ܕܣܢܓܪ، ܘܦܠܫܐ ܫܘܪܝܐ ܝܠܗ. ܐܢܝ ܩܡܝܬ̈ܐ ܩܘܡܐ ܝܢܐ ܟܠ ܚܕܟܡܐ ܦܝܫܐ 10 دقيقة ܐܕܝܐ. ܠܐ ܚܕ ܣܥܬ، ܟܠ 10 دقيقة. ܩܐ ܚܕ ܥܡܐ ܩܕ 7000 ܫܢ̈ܐ ܬܫܥܝܬܐ ܐܝܬ ܠܗ، ܩܡܝܬ̈ܐ ܕܟܠ 10 دقيقة ܡܥܓܒܢ̈ܐ ܝܢܐ. ܐܝܢܐ ܐܗܐ ܝܠܗ ܕܪܐ ܕ21. ܓܪܓ ܪܓܫܚ ܓܘ ܡܘܕܝ ܕܪܐ ܒܚܝܐ ܝܘܚ. ܓܪܓ ܥܡܐ ܥܡ ܕܐܗܐ ܕܪܐ ܙܐ ܓܘܓܚ. ܐܝܡܡ̈ܐ ܟܘܡ̈ܐ، ܟܣ ܝܘܢܝ ܫܡܝܐ ܒܪܢܬܐ ܕܥܠܠ ܡܢ ܢܝܢܘܐ. ܟܣ ܝܘܢܐ ܦܬܐ ܕܫܡܫ. ܟܣ ܝܘܢܐ ܦܬܐ ܕܩܒܪܐ ܕܡܠܟܘ̈ܬܢ ܓܘ ܥܦܪܐ ܕܐܒܗ̈ܬܢ. ܐܕܝܘܡ ܒܝܗܒܢ ܗܡܙܡܢ ܒܘܬ ܩܡܘܕܝ ܐܢܝ ܐܝܡܡ̈ܐ ܟܘܡ̈ܐ ܐܬܝܐ ܝܢܐ، ܡܢ ܐܝܟܐ ܐܬܝܐ ܝܢܐ، ܘܕܐܟܝ ܟܐ ܡܨܝ ܐܙܠܝ ܡܐܟܐ. ܐܢܝ ܗܡܙܡܢ̈ܐ ܝܢܐ ܡܢ ܬܚܡܢܬܐ ܕܚܕܐ ܐܬܘܪܝܐ، ܠܐ ܚܕ ܐܡܪܝܟܝܐ، ܠܐ ܚܕ ܫܝܥܝܐ ܝܢ ܣܘܢܝܐ. ܚܕ ܐܬܘܪܝܐ. ܡܢ ܣܒܒ ܐܚܢܢ ܚܕܐ ܬܫܥܝܬܐ ܐܚܪܬܐ ܟܐ ܝܕܥܚ ܠܗ. ܚܕܐ ܬܫܥܝܬܐ ܩܕ ܐܣܝܪܬܐ ܝܠܗ ܒܐܝܬܘܬܢ ܐܘܡܬܢܝܬܐ ܘܗܝܡܢܘܬܢ ܡܫܝܚܝܬܐ. ܗܡܙܡܬܐ ܕܐܕܝܘܡ ܒܬ ܗܘܝܐ ܒܘܬ ܕܐܝܐ ܕܩܕ ܡܘ ܗܘܐ ܠܗ ܩܘܘܡܐ ܩܐ ܒܘܬ ܐܬܘܪ̈ܝܐ. ܐܗܐ ܫܘܠܛܢܐ ܐܣܠܡܝܐ ܡܫܠܡܢܐ ܕܐܟܝ ܦܝܫܠܗ ܒܪܝܐ، ܩܡܘܕܝ ܡܘܨܠ، ܩܡܘܕܝ ܠܐ ܚܕܐ ܡܕܝܢܬܐ ܐܚܪܬܐ ܐܝܢܐ ܡܘܨܠ، ܘܩܡܘܕܝ ܐܗܐ ܐܬܘܬܐ ܕܥܪܒܐ ܕܢܘܢ. ܐܝܐ ܠܐ ܝܠܗ ܐܚܟܝ ܒܘܬ ܢܨܪܝܐ ܝܢ ܡܫܝܚܐ ܢܨܪܝܐ، ܐܝܬܢ ܚܕܐ ܥܠܬܐ ܐܚܪܬܐ. ܘܡܘ ܟܐ ܡܨܚ ܐܕܝܐ ܥܒܕܚ. ܩܒܘܠܐ ܝܘܢ ܩܬܘܟܘܢ ܓܪܒܢ ܗܡܙܡܬܝ ܥܒܕܢܗ ܪܒܐ ܟܪܝܬܐ، ܒܝܕܥܝܐ ܝܘܢ ܪܒܐ ܡܢܘܟܘܢ ܐܝܬܠܘܟܘܢ ܫܘܠܐ ܩܘܕܡܐ، ܐܝܢܐ ܓܪܒܢ ܗܘܝܐ ܒܣ ܡܠܦܢܬܐ ܩܕ ܡܚܒܝܬܘܢ ܠܗ ܙܐ. ܒܣܡܐ ܠܘܟܘܢ. ܡܘܕܝ ܝܠܗ ܩܘܘܡܐ ܩܐ ܐܬܘܪ̈ܝܐ ܓܘ ܥܝܪܩ؟ ܐܗܐ slide ܒܚܙܝܬܘܢ ܒܬܪ ܐܕܝܐ ܝܠܗ slide ܕܐܗܐ ܩܢܬܐ ܐܪܥܐ ܝܠܗ ܗܝ ܕܘܟܬܐ ܕܐܕܝܐ ISIS ܕܒܝܩܬܐ ܝܠܗ ܓܘ ܡܕܢܚܐ ܡܨܥܝܐ، ܓܘ Middle East. ܐܝܟ ܕܒܚܙܝܐ ܝܬܘܢ ܚܕ ܣܗܡܐ ܪܒܐ ܓܘܪܐ ܡܢ ܥܝܪܩ، ܚܕ ܣܗܡܐ ܡܢ ܣܘܪܝܐ، ܘܩܘܪܒܢܬܐ ܝܠܗ ܙܐ ܚܕܟܡܐ ܦܝܫܐ ܥܠ ܕܗܝ border ܕܐܝܪܢ، ܐܝܢܐ ܠܐ ܝܠܗ ܡܛܝܬܐ ܬܡܐ. ܐܗܐ ܬܚܡܢܬܐ ܕISIS ܝܠܗ ܩܕ ܩܐ ܦܪܩܬܐ ܕܐܗܐ ܝܪܚܐ ܗܠ ܐܝܪܢ ܒܬ ܡܡܛܝܐ ܠܗ ܓܢܗ. ܐܗܐ ܝܠܗ ܗܝ ܬܚܡܢܬܐ ܕvision ܕܝܗ ܩܐ end of August. ܒܚܙܝܐ ܝܬܘܢ ܗܠ ܟܡܐ ܩܡ ܐܝܢܐ ܩܡ ܨܠܘܡܢܘܢ ܩܕ ܒܬ ܡܛܝ ܬܡܐ. ܘܗܝ ܬܚܡܢܬܐ ܐܚܪܬܐ ܕܐܝܬܠܗܘܢ ܙܐ ܝܠܗ ܩܕ ܡܛܝ ܥܠ ܝܡܐ ܕMediterranean، ܩܕ ܡܨܝ ܬܡܐ ܙܐ ܐܚܪܢܐ ܝܗܒܠܬܐ ܫܩܠܬܐ ܗܘܝ ܠܗܘܢ ܥܡ ܐܢܝ ܐܣܟܪ، ܥܡ ܐܣܟܪ، ܩܠܝ ܒܫܡܥܝܬܘܢ، ܥܡ ܐܣܟܪ̈ܐ ܕܦܠܣܛܝܢܝ̈ܐ. ܕܐܟܝ ISIS ܒܪܐ ܠܗ ܘܓܘܪܘܣ ܠܗ ܓܘ ܡܕܝܢܬܐ ܕܡܘܨܠ. ܐܢܝ ܟܠ ܫܘܠܢ̈ܐ ܠܐ ܝܢܐ ܐܕܝܐ ܩܘܘܡܐ، ܐܢܝ ܫܘܪܐ ܠܗܘܢ ܡܢ ܫܢܬܐ 2008. ܗܘ ܡܢ ܕܗܝ ܓܗܐ ܕܩܕ 12000 ܐܬܘܪ̈ܝܐ ܡܢ ܡܕܝܢܬܐ ܕܡܘܨܠ، ܓܘ ܫܢܬܐ 2008، ܐܬܐ ܠܗܘܢ ܦܠܝܛ ܠܗܘܢ ܥܠ ܕܫܬܐ ܕܢܝܢܘܐ، ܘܚܕ ܣܗܡܐ ܪܒܐ ܡܢܝܗܝ ܙܐ ܚܫ ܠܗܘܢ ܥܠ ܣܘܪܝܐ. ܐܬܘܪ̈ܝܐ ܓܘ ܫܢܬܐ 2009، ܒܝܪܚܐ ܩܕܡܝܐ، ܛܠܒ ܠܗܘܢ ܗܩܘܝܬ̈ܐ ܕܓܢܝܗܝ ܘܦܪܝܫ ܠܗܘܢ، ܛܠܒ ܠܗܘܢ ܩܕ ܗܘܝ ܠܗܘܢ provincial representation ܓܘ ܕܗܝ council ܕܡܕܝܢܬܐ ܕܡܘܨܠ ܘܓܘ ܟܠ ܡܬܘ̈ܬܐ ܘܡܕܝܢܬ̈ܐ ܕܐܝܬ ܠܢ ܚܕܪ̈ܘܢܐ ܕܡܘܨܠ. ܐܝܐ ܒܘܫ ܡܘܠܒܚ ܠܗ ܩܐ ܕܐܢܝ ISIS. ܗܠܒܬ ܗܝ ܥܕܢܐ ܠܐ ܩܪܝ ܗܘܘ ܠܗ ܓܢܝܗܝ ISIS، ܩܪܝ ܗܘܘ ܠܗ ܫܘܠܛܢܐ ܡܫܠܡܢܐ ܕܥܝܪܩ، ܐܗܐ ܡܢܕܝ ܫܡܐ ܐܝܬ ܗܘܐ ܠܗܘܢ. ܗܘ ܡܢܕܝ ܩܕܡܝܐ ܕܩܘܘܡ ܠܗ ܝܗܘܐ، ܡܢ ܒܬܪ ܕܝܗ ܕܩܕ ܐܬܘܪ̈ܝܐ ܛܠܒ ܠܗܘܢ ܬܡܐ ܚܕ representation ܓܘ city council، ܩܐ ܡܪܝ ܦܘܠܘܣ ܪܚܘ، ܝܗܘܐ ܐܒܘܢܐ ܕܥܕܬܐ ܕܟܠܕܝ̈ܐ، ܬܡܐ ܩܛܠ ܠܗܘܢ. ܐܗܐ ܝܗܘܐ ܕܘܙ ܬܪܝ ܝܪ̈ܚܐ ܡܢ ܒܬܪ ܕܝܗ ܕܐܚܢܢ ܗܩܘܝܬ̈ܐ ܛܠܒ ܠܢ. ܘܡܢ ܒܬܪ ܕܐܝܢ ܐܬܐ ܠܗܘܢ ܓܢܝܗܝ ܡܘܩܪܝܐ ܠܗܘܢ، ܗܪ ܓܘ ܝܪܚܐ، ܚܕ ܝܪܚܐ ܡܢ ܒܬܪ ܕܐܝܢ، ܓܘ ܫܢܬܐ ܕ2010 ܩܪܝܐ ܠܗܘܢ ISIS. ܒܣ ܐܗܐ ܠܐ ܝܠܗ ܚܕ ܡܢܕܝ ܕܝܥܢܝ ܬܪܝ ܝܪ̈ܚܐ ܗܘܝܐ ܝܠܗ. ܐܢܝ ܐܪܒܥܐ ܫܢ̈ܐ ܐܬܪܐ ܕܐܡܪܝܟܐ ܪܒܐ ܨܦܝܝ ܒܝܕܥܝܐ ܝܠܗ ܒܘܬ ܕܐܗܐ ISIS. ܡܢ ܒܬܪ ܕܝܗ ܕܩܕ ܐܗܐ ܡܢܕܝ ܩܘܘܡ ܠܗ، ܓܘ ܝܪܚܐ ܕFebruary ܕܫܢܬܐ 2010، ܐܬܘܪ̈ܝܐ 4300 ܡܢ ܡܘܨܠ ܐܬܐ ܠܗܘܢ ܥܠ ܕܫܬܐ ܕܢܝܢܘܐ، ܠܐ ܚܫ ܠܗܘܢ ܥܠ ܣܘܪܝܐ، ܡܢ ܣܒܒ ܫܘܪܝܬܐ ܗܘܐ ܣܘܪܝܐ ܬܡܐ ܒܚܙܝܐ ܗܘܐ ܐܗܘܠܬܐ ܠܐ ܝܠܗ ܨܦܝܝ. ܘܗܝܓܗ ܡܢ ܒܬܪ ܕܐܝܢ ܫܢܬܐ 2012 ܐܢܝ ܐܬܘܪ̈ܝܐ ܕܩܕ ܚܝܫܐ ܗܘܘ ܠܣܘܪܝܐ ܡܣܟܢ̈ܐ ܐܢܝ ܕܥܪ ܠܗܘܢ، ܠܐ ܚܫ ܠܗܘܢ ܥܠ ܡܘܨܠ، ܐܬܐ ܠܗܘܢ ܥܠ ܕܫܬܐ ܕܢܝܢܘܐ. ܒܝܢ ܐܡܪܢ ܙܐ ܩܬܘܟܘܢ ܩܕ ISIS ܠܐ ܝܠܗ ܐܗܐ ܡܢܕܝ ܕܬܪܝ ܬܠܬܐ ܝܪ̈ܚܐ، ܐܝܢܐ ܐܪܒܥܐ ܫܢ̈ܐ ܗܘܝܬ ܠܗ ܥܠ ܕܐܗܐ ܩܨܬܐ ܕܡܘܨܠ ܦܘܠܚܢܐ. ܗܘ ܡܢܕܝ ܕܐܚܪܢܐ ܕܝܠܗ ܩܕ ܪܒܐ ܐܢܢܩܝܬܐ ܝܠܗ ܒܘܬ ܕܐܗܐ ܩܨܬܐ ܕISIS ܝܠܗ ܐܢܝ ܫܒܥܐ ܝܪ̈ܚܐ ܕܥܒܪ. ܐܗܐ program ܐܘܚܟܐ ܫܦܝܪܐ ܡܘܠܝܙ ܗܘܐ، ܗܠܒܬ ܫܦܝܪܐ ܠܐ ܒܕܐܗܐ ܢܝܬ ܨܦܝܝ، ܒܚܕ ܢܝܬ ܚܪܒܐ، ܐܝܢܐ ܝܗܘܐ ܪܒܐ strategic، ܩܕ ܓܘ ܡܢ ܐܢܝ ܩܡܘܕܝ ܐܢܝ ܫܘܠܢ̈ܐ ܥܒܝܕܐ ܠܗܘܢ. ܓܘ ܝܪܚܐ ܕJanuary، ISIS ܐܡܝܪܗ ܐܚܢܢ ܒܥܝܐ ܝܘܚ ܚܐܪܘܬܐ ܗܘܝ ܠܢ ܐܝܟ ܚܕ ܕܢܐ ܐܬܪܐ. ܩܐ ܕܝܢ ܐܚܪܢܐ ܠܐ ܩܕܝܡܘܢ ܚܕ ܕܢܐ political party، ܠܐ ܩܕܝܡܘܢ ܚܕ ܕܢܐ militia. ܝܗܘܐ ܚܕ ܕܢܐ ܚܐܪܘܬܐ، ܚܕ ܐܘܡܬܐ ܗܘܝ ܠܢ. ܘܡܢ ܒܬܪ ܕܐܝܢ، ܩܐ ܕܝܢ ܐܬܘܪ̈ܝܐ ܗܘܓܓ ܠܗܘܢ ܓܘ ܥܝܪܩ، ܩܕ ܐܢ ܒܥܝܬܘܢ ܗܩܘܝܬܐ ܫܩܠܝܬܘܢ ܓܢܘܟܘܢ، ܗܘܝ ܠܘܟܘܢ ܕܫܬܐ ܕܢܝܢܘܐ ܕܓܢܘܟܘܢ، ܛܠܘܒܘܢ ܠܗ ܐܕܝܐ. ܘܦܪܠܡܢ ܕܥܝܪܩ ܕܘܙ ܫܒܥܐ، ܡܚܠܝܬܐ، ܬܠܬܐ ܫܒ̈ܬܐ ܡܢ ܒܬܪ ܕܝܗ ܕISIS ܐܡܝܪܗ ܐܚܢܢ ܒܥܝܚ independence ܗܘܝ ܠܢ، ܦܪܠܡܢ ܕܥܝܪܩ ܐܡܝܪܗ ܟܐ ܡܨܝ ܐܬܘܪ̈ܝܐ ܙܐ ܗܘܝ ܠܗܘܢ ܗܩܘܝܬܐ ܕܓܢܝܗܝ ܘܕܫܬܐ ܕܢܝܢܘܐ ܒܩܪܚ ܠܗ ܚܕ ܕܢܐ province. ܐܝܐ ܗܘܐ ܠܗ ܥܠܬܐ ܕܠܒܚܬܐ ܕISIS. ܚܕ ܝܪܚܐ ܡܢ ܒܬܪ ܕܐܝܢ ISIS ܡܕܝܢܬܐ ܕܪܩܐ ܫܩܝܠܐ ܠܗ ܓܘ ܣܘܪܝܐ، ܟܪ̈ܣܛܝܢܐ ܬܡܐ ܓܕ ܩܕܡܝܬܐ ܡܢ ܒܬܪ ܥܕܢܐ ܕܡܘܚܡܕ. ܬܚܡܢܘܢ، 1300 ܫܢ̈ܐ ܡܢ ܒܬܪ ܥܕܢܐ ܕܡܘܚܡܕ، ܓܕ ܩܕܡܝܬܐ ܓܪܝܕܪܢܐ ܓܪܫܝ ܗܘܘ ܩܕ ܐܚܢܢ ܝܘܚ ܡܫܝܚܝ̈ܐ، ܝܘܚ secondary citizens، ܘܫܒܘܩ ܡܢ ܕܐܝܐ ܓܪܓ ܗܘܝ ܠܢ ܚܕܟܡܐ ܗܩܘܝܬ̈ܐ ܒܘܫ ܚܣܝܪ̈ܐ ܡܢ ܚܕ ܦܪܨܘܦܐ ܡܫܠܡܢܐ. ܐܗܐ ܡܢܕܝ ܠܐ ܝܗܘܐ ܩܘܘܡܐ ܓܘ 1300 ܫܢ̈ܐ. ܐܗܐ ܝܠܗ ܕܘܙ ܚܕ ܝܪܚܐ ܡܢ ܒܬܪ ܕܐܝܐ ܕܩܕ ܦܪܠܡܢ ܕܥܝܪܩ ܐܡܝܪܗ ܩܐ ܐܬܘܪ̈ܝܐ ܕܫܬܐ ܕܢܝܢܘܐ ܒܬ ܗܘܝܐ ܚܕ ܕܢܐ province. ܗܝܓܗ ISIS ܡܢ ܒܬܪ ܕܐܝܐ ܚܙܐ ܠܗ ܐܗܐ ܚܝܠܐ ܩܘܢܕܪܘܢܝܐ ܕܐܬܘܪ̈ܝܐ، ܕܫܬܐ ܕܢܝܢܘܐ ܝܠܗ ܒܐܬܝܐ ܡܢ ܡܘܨܠ ܗܠ ܓܒܐ ܕܐܪܒܝܠ. ܡܘ ܥܒܕ ܠܗ؟ ܥܒܪܗ ܓܘ ܡܕܝܢܬܐ ܕܡܘܨܠ. ܠܐ ܝܘܢ ܒܥܝܐ ܬܢܢ ܩܕ ܥܒܪܬܐ ܕISIS ܓܘ ܡܘܨܠ ܝܠܗ ܒܘܬ ܚܛܪ ܕܐܬܘܪ̈ܝܐ. ܐܝܢܐ ܚܙܝܡܘܢ ܕܐܟܝ ܐܗܐ ܡܢܕܝ ܩܘܘܡܐ ܝܠܗ. ܐܪܒܥܐ ܫܢ̈ܐ ܗܘܝܢܐ ܥܠ ܕܐܗܐ ܡܢܕܝ ܦܘܠܚܢܐ. ܐܝܓܗ ܕܡܫܝܚܝ̈ܐ ܬܡܐ ܛܠܒ ܠܗܘܢ ܗܩܘܝܬ̈ܐ، ܐܝܟ ܕܝܗܘܐ ܦܝܫܐ ܟܬܝܒܐ ܓܘ ܢܡܘܣܐ، ܩܢܘܢܐ ܫܬܐܣܝܐ ܕܥܝܪܩ، ISIS ܫܘܪܐ ܠܗ ܦܘܠܚܢܐ. ܐܝܟ ܕܝܗܘܐ ܚܕ cue ܩܬܝܗܝ. As soon as the Christians demand autonomy or statehood, go in. ܘܐܗܐ ܡܢܕܝ ܩܘܘܡ ܠܗ. ܕܫܬܐ ܕܢܝܢܘܐ ܗܝ ܥܕܢܐ ܡܘ ܗܘܐ ܠܗ؟ ܓܘ ܝܪܚܐ ܕJune ܩܘܪܕܝܐ ܐܬܐ ܠܗܘܢ ܫܩܝܠܐ ܠܗܘܢ. ܗܠܒܬ ܩܐ ܕܝܢ ܐܬܘܪ̈ܝܐ ܝܗܘܐ ܡܚܕܝܢܬܐ، ܩܕ ܐܡܝܪܢ ܐܚܢܢ ܓܢܐ ܠܐ ܡܨܚ ܟܟ̈ܐ ܠܝܬ ܗܘܐ ܠܢ ܦܠܫܚ ܗܘܐ، ܠܐ ܡܨܚ ܚܕ ܫܘܠܐ ܥܒܕܚ ܗܘܐ. ܒܣ ܚܘܫ ܐܬܝ ܩܘܪ̈ܕܝܐ ܩܐ ܕܝܢ ܓܘ ܕܐܗܐ ܩܨܬ ܗܝܪܝ. ܗܘ ܡܢܕܝ ܕܩܘܘܡ ܠܗ، ܐܝܟ ܕܚܙܐ ܠܢ ܓܘ ܕܐܗܐ ܫܒܬܐ، ܩܘܪ̈ܕܝܐ ܙܐ ܠܐ ܡܨܝ ܠܗܘܢ ܓܘ ܕܐܗܐ ܡܢܕܝ ܗܝܪܝ ܗܘܐ. ISIS ܓܘ ܝܪܚܐ ܕJune 29 ܩܪܝܐ ܠܗ ܓܢܗ ܚܕ خليفة ܝܢ Islamic State. ܐܝܟ ܕܐܝܬ ܩܕ ܒܝܗܒܐ ܩܐ ܕܘܢܝܐ ܡܕܥܝܐ ܗܘܐ ܟܐ ܡܨܝܬܘܢ ܐܕܝܐ ܩܐ ܕܝܢ ܐܝܟ ܚܕ ܐܬܪܐ ܝܕܥܝܬܘܢ. ܐܘܢܐ ܠܐ ܚܕ ܐܬܪܐ، ܒܘܫ ܠܥܠ ܡܢ ܐܬܪܐ، ܚܕ خليفة. ܩܡܘܕܝ ܐܗܐ ܡܢܕܝ ܒܩܪܝܐ ܝܢܐ ܩܐ ܓܢܗ؟ ܒܬ ܚܙܚ ܠܗ ܒܓܠܕܘܬܐ. ܐܢܝ ܝܢܐ ܟܠ strategic plans. These are not just haphazard movements. ܝܢܐ strategic plans ܓܘ Middle East. ܘܕܘܙ 10 ܝܘܡܢ̈ܐ ܡܢ ܒܬܪ ܕܐܝܢ، ISIS ܩܐ ܡܫܝܚܝ̈ܐ ܕܡܘܨܠ، ܐܝܟ ܕܚܙܐ ܠܘܟܘܢ ܓܘ ܕܗܝ video، ܡܘ ܡܘܩܘܚ ܠܗ، ܕܐܟܝ ܕܡܘܩܘܚܬܐ ܗܘܐ ܩܐ ܡܫܝܚܝ̈ܐ ܕܓܘ ܪܩܐ، ܓܘ ܡܕܝܢܬܐ ܕܪܩܐ ܕܣܘܪܝܐ، ܐܡܝܪܗ ܝܢ ܡܫܠܡܘܢ، ܝܢ ܦܠܘܛܘܢ، ܐܢ ܒܥܝܬܘܢ ܦܝܫܝܬܘܢ ܦܘܫܘܢ، ܡܫܠܡܘܢ، ܝܢ ܙܐ ܡܘܬܘܢ. ܗܠܒܬ ܐܬܘܪ̈ܝܐ ܓܪܝܡܐ ܕܬܡܐ ܥܪܩܝ ܗܘܘ. ܐܢܐ ܐܝܟ ܕܫܡܥܬܝ 15 ܟܠܦܬ̈ܐ ܐܚܟܝ ܓܘ ܡܘܨܠ ܡܘܫܠܡܐ ܝܢܐ. ܐܢܝ ܐܚܪ̈ܢܐ ܟܠ ܦܠܝܛܐ ܝܢܐ. ܬܪܝ ܝܘܡܢ̈ܐ ܡܢ ܒܬܪ ܕܐܗܐ ܩܨܬ، UN Security Council ܐܝܟ ܕܬܢܝ ܚܕ condemnation ܫܘܕܪܗ، ܩܕ ܐܡܝܪܗ ܐܗܐ ܫܘܠܐ ܠܐ ܝܗܘܐ ܕܘܙ، ܘܓܘܘܒܐ ܕISIS ܩܐ ܕܐܗܐ condemnation ܝܗܘܐ ܩܕ ܒܝܬ ܩܒܘܪܐ ܕܝܘܢܢ ܢܒܝܐ ܡܘܦܩܝ ܠܗ. ܩܕ ܐܠܦ̈ܐ ܟܐ ܐܢܐ ܚܙܝܘܢ ܫܟܠ ܘܡܥܓܒܢܐ ܝܠܗ. ܐܗܐ ܡܢܕܝ ܡܥܓܒܢܐ ܒܘܬ ܚܛܪ ܕܐܗܐ ܒܘܫ ܙܘܕܐ ܡܫܠܡܢ̈ܐ ܟܐ ܚܙܝ ܗܘܘ ܩܐ ܚܙܝܬܘܢ ܚܕܟܡܐ ܦܝܫܐ. ܚܕܟܡܐ ܗܝܡܢܘܬܐ ܕܗܘܐ ܠܢ ܒܝܗ، ܥܒܝܕ ܠܗܘܢ ܒܐܠܦ̈ܐ ܩܛܥܬܐ. ܒܬ ܚܙܚ ܕܐ ܚܪܬܐ ܩܡܘܕܝ ܝܘܢܢ ܢܒܝܐ. ܐܗܐ timeline ܕܚܪܬܐ ܝܠܗ ܬܠܬܐ ܝܘܡܢ̈ܐ ܐܚܪ̈ܝܐ. ܡܥܓܒܢܬܐ ܝܠܗ، ܐܢܐ ܥܕܢܐ ܟܐ ܗܡܙܡܢ ܒܘܬ ܝܘܡܐ ܕܦܪܡܐ ܕܣܡܝܠܐ، ܟܐ ܗܡܙܡܢ ܒܘܬ August 5، 6، 7، 8، 9، 11 ܗܠ ܓܘ ܫܢܬܐ ܕ1933. ܗܪ ܠܐ ܗܡܢܢ ܗܘܐ ܐܢܐ ܐܕܝܘܡ ܒܬ ܐܬܢ ܗܘܐ ܒܘܬ ܐܢܝ ܩܘܡܝܬ̈ܐ ܒܬ ܗܡܙܡܢ ܗܘܐ ܩܬܘܟܘܢ ܓܘ ܫܢܬܐ ܕ2014. ܐܝܢܐ ܙܒܢܐ ܡܪܢ ܫܘܚܠܦܐ ܝܠܗ ܪܒܐ. ܦܝܫܡܪܓܐ ܝܘܡܐ ܕ6 ܒܝܪܚܐ، ܚܕܟܡܐ ܦܝܫܐ ܒܪܫܐ ܕܝܘܡܐ ܕܬܠܬܒܫܒܐ. ܚܙܐ ܠܗܘܢ ܠܐ ܡܨܝ ܠܗܘܢ ܩܡ ISIS ܟܠܝ ܗܘܘ. ISIS ܥܒܝܪܬܐ ܗܘܐ ܓܘ ܕܫܬܐ ܕܢܝܢܘܐ. ܘܗܘ ܡܢܕܝ ܕܩܘܘܡ ܠܗ ܝܗܘܐ، ܐܚܟܝ ܡܘܚܒܪܗܘܢ ܩܐ ܡܫܝܚܝ̈ܐ ܕܓܘ ܒܓܕܝܕܐ. ܒܓܕܝܕܐ ܝܠܗ ܗܝ ܡܕܝܢܬܐ ܟܡ ܓܘܪܬܐ ܕܝܢ ܓܘ ܕܫܬܐ ܕܢܝܢܘܐ. ܬܡܐ ܐܡܝܪܗܘܢ ܩܘܪ̈ܕܝܐ ܒܕܪܐ ܝܢܐ. ܐܚܟܝ ܐܒܘܢ̈ܐ ܕܥܕܬܐ ܡܨܝ ܠܗܘܢ ܡܚܘܚܝ ܗܘܘ ܩܕ ܟܠ ܙܝܓܐ ܕܥܘܡܪ̈ܢܐ ܕܒܓܕܝܕܐ ܙܢܓܪܝ ܗܘܘ ܠܗܘܢ ܩܐ ܥܠܡܐ، ܬܢܝ ܗܘܘ ܥܪܘܩܘܢ. ܐܗܐ ܡܢܕܝ ܓܗܐ ܕܚܪܬܐ ܩܕ ܐܚܢܢ ܓܘ ܬܫܥܝܬܐ ܒܫܡܥܐ ܝܘܚ ܒܘܬ ܕܝܗ ܝܠܗ ܗܝܓܗ ܕܪܘܣܢܝܐ ܡܢ ܕܫܬܐ ܕܐܘܪܡܝ ܘܣܠܡܣ ܦܠܛܐ ܝܢܐ. ܘܐܗܐ ܡܢܕܝ ܥܒܕܘ ܝܢܐ ܫܢܬܐ ܕ17. ܥܕܢܐ ܦܠܛܐ ܝܢܐ ܙܝܓܐ ܙܢܓܘܪܐ ܝܢܐ ܩܐ ܐܬܘܪ̈ܝܐ، ܒܐܡܪܐ ܝܢܐ ܓܢܘܟܘܢ ܟܟܒܢܘܢ ܠܗ، ܓܢܘܟܘܢ ܬܝܒܪܘܢ ܠܗ ܪܘܣܢܝܐ. ܗܠܒܬ ܬܡܐ ܟܐ ܬܢܝ ܗܘܘ ܠܗ ܥܝܢܝܗܝ ܡܝܠܗ. ܥܝܢܝܗܝ ܡܝܠܗ ܕܥܪܗܘܢ. ܡܢ ܣܒܒ communism ܐܬܝܬܐ ܝܗܘܐ، ܓܪܓ ܕܥܪܝ ܗܘܘ. ܐܗܐ ܡܢܕܝ ܩܘܘܡ ܠܗ ܫܢܬܐ 2014 ܓܘ ܕܫܬܐ ܕܢܝܢܘܐ. ܗܠ ܫܡܥܬܝ ܩܐ ܐܕܝܘܡ ܩܕܡܬܐ ܚܕ ܐܢܫܐ ܠܐ ܝܠܗ ܦܝܫܐ ܓܘ ܒܓܕܝܕܐ. ܘܒܚܙܝܬܘܢ ܟܡܐ ܕܘܟܢ̈ܐ ܐܚܪ̈ܢܐ ܓܘ ܕܫܬܐ ܕܢܝܢܘܐ ܟܠ ܣܦܝܩܐ ܝܢܐ. ܝܠܗ ܡܢ ܡܓܕ ܝܠܗ humanitarian disaster. ܗܠ ܐܕܝܘܡ 250 ܐܠܦ̈ܐ ܐܬܘܪ̈ܝܐ ܡܢ ܕܫܬܐ ܕܢܝܢܘܐ ܣܚܝܫܐ ܝܢܐ ܥܠ ܟܘܪܕܣܬܢ، ܘܚܕ ܣܗܡܐ ܓܪܘܒܐ ܝܢܐ ܐܙܠܝ ܥܒܪܝ ܓܘ ܬܘܪܟܝܐ. 250 ܐܠܦ̈ܐ ܓܘ ܬܪܝ ܝܘܡܢ̈ܐ. ܐܚܢܢ ܟܐ ܬܢܚ ܗܘܐ ܐܗܐ ܡܢܕܝ ܝܗܘܐ ܟܡ ܝܩܘܪܐ ܩܐ ܕܐܗܐ ܥܕܢܐ ܕܫܢܬܐ ܕ15، ܓܘ ܥܕܢܐ ܕ15 250 ܐܠܦ̈ܐ ܐܬܘܪ̈ܝܐ ܠܐ ܝܗܘܐ ܐܗܐ ܫܘܠܐ ܥܒܝܕܘ ܓܘ ܕܫܬܐ ܕܐܘܪܡܝ. ܝܘܡܐ ܕܥܒܪܗ ܫܘܪܝ ܥܝܪܩܝ، ܦܪܠܡܢܬ ܕܥܝܪܩ ܡܘܚܘܚ ܠܗ ܩܕ ISIS ܥܒܝܕܬܐ ܝܠܗ ܚܕ genocide، ܐܗܐ ܫܡܐ genocide ܡܘܦܠܚܬܘ ܝܠܗ. ܘܗܝܓܗ ܛܠܒ ܠܗ ܡܢ ܚܘܟܡܐ ܕܐܡܪܝܟܐ، ܡܢ ܝܘܪܘܦ، ܡܢ ܟܠ ܐܬܪ̈ܘܬܐ ܐܚܪ̈ܢܐ ܩܕ ܡܨܝ ܗܝܪܝ ܩܐ ܥܝܪܩ ܕܐܗܐ ܡܢܕܝ. ܘܐܘܒܡܐ، President Obama، ܐܕܝܘܡ ܩܝܪܡܬܐ ܡܘܩܘܚ ܠܗ ܩܕ ܚܕ humanitarian aid ܦܝܫܬܐ ܫܘܕܪܬܐ ܩܐ ܥܝܪܩ، ܘܕܪܝ ܠܗܘܢ، ܐܝܟ ܬܢܝ، ܝܥܢܝ، ܗܝܪܝܬܐ، ܡܐܟܘܠܬܐ، ܣܗܡܐ ܙܘܕܐ ܩܐ ܝܙܝܕܝ̈ܐ. ܐܚܘܠܬܐ ܕܝܙܝܕܝ̈ܐ ܪܒܐ ܚܪܒܐ ܝܠܗ ܬܡܐ، ܪܒܐ ܪܒܐ ܒܘܫ ܚܪܒܐ ܡܢ ܕܝܢ. ܒܘܬ ܚܛܪ ܕܐܝܐ ISIS، ܐܦܢ ܕܥܠܢ ܙܠܝܡܐ ܝܢܐ ܘܥܘܡܪ̈ܢܢ ܦܘܪܦܣܐ ܝܢܐ، ܡܚܝܐ ܝܢܐ، ܐܝܢܐ ܩܐ ܕܝܢ ܗܕܐ ܠܐ ܝܢܐ ܩܛܝܠܐ. ܐܢܐ ܐܗܐ ܡܢܕܝ ܓܪܓ ܬܢܚ ܠܗ ܫܪܪܐ. ܝܙܝܕܝ̈ܐ ܦܪܡܐ ܝܢܐ. ܒܘܬ ܚܛܪ ܕܝܙܝܕܝ̈ܐ ܡܫܠܡܢ̈ܐ ܟܐ ܡܢܝ ܩܕ ܐܢ ܝܘܬ ܚܕ ܐܢܫܐ ܕܐܝܬ ܠܘܟ ܟܬܒܐ ܐܝܟ ܝܗܘܕܝܐ ܡܫܝܚܝܐ، ܐܝܬܢ ܚܕܟܡܐ ܗܩܘܝܬ̈ܐ ܕܗܘܝ ܠܘܟ. ܝܙܝܕܝ̈ܐ ܠܐ ܗܡܢܝ ܒܕܐܢܝ، ܠܐ ܩܪܝ ܠܗܘܢ people of the book. ܩܐ ܒܘܬ ܗܕܐ ܡܫܟܘܚܢܐ ܩܐ ܝܙܝܕܝ̈ܐ ܒܩܛܠܐ ܝܢܐ. 1500 ܓܘܢܩ̈ܐ ܓܘ ܚܕ ܣܥܬ ܩܛܝܠܐ ܠܗܘܢ ܓܘ ܣܢܓܪ. ܘܐܢܐ ܒܚܙܝܐ ܝܘܢ ܟܬܝܒܬܐ ܩܕ State Department ܫܘܕܪܬܐ ܝܠܗ، ܐܡܪܐ ܐܒܗ̈ܐ ܐܕܝܐ، ܩܘܪܒܐ ܠ40,000 ܝܙܝܕܝ̈ܐ ܓܘ ܛܘܪ̈ܢܐ ܦܝܫܐ ܝܢܐ، ܡܐܟܘܠܬܐ ܠܝܬ ܠܗܘܢ، ܚܕܪ̈ܘܢܝܗܝ ܟܠܗ ܝܠܗ ISIS ܟܠܝܬܐ ܝܠܗ ܩܕ ܡܐܟܘܠܬܐ ܠܐ ܐܬܝܐ ܩܬܝܗܝ. ܐܝܬܐ ܐܘܒܡܐ ܩܐ ܒܪܝܫ ܕܐܢܝ ܒܕܪܝܐ ܝܢܐ ܡܐܟܘܠܬܐ ܣܗܡܐ ܙܘܕܐ. ܘܐܡܪܐ ܝܘܡܐ ܕܥܒܪܗ ܐܡܪܐ ܒܚܙܝܐ ܝܘܚ ܗܘܐ ܩܕ، ܝܥܢܝ ܒܚܙܝܐ ܝܘܚ ܗܘܐ ܩܕ ܕܐܟܝ ܐܒܗ̈ܐ ܙܪܥܐ ܕܓܢܝܗܝ ܡܠܛܘܝܪܐ ܪܦܘܝܐ ܝܢܐ ܩܕ ܒܟܦܢܐ ܠܐ ܡܝܬܝ. ܗܕܟܐ ܡܢܕܝ ܣܒܢܐ ܠܐ ܝܘܢ ܗܡܘܢܐ ܐܨܠܢ ܓܘ ܕܪܐ ܕ21، ܠܐ، ܓܘ ܕܪܐ ܕ20 ܙܐ ܗܘܐ ܩܘܘܡܐ. ܐܝܢܐ ܗܘܝܐ ܝܠܗ، ܓܘ ܐܬܪܐ ܕܥܝܪܩ ܗܘܝܐ ܝܠܗ. ܒܣ ܡܠܘܟ. ܚܕ ܥܕܢܐ ܐܚܪܢܐ ܒܣ ܡܠܘܟ. ܒܚܙܝܐ ܝܬܘܢ ܬܡܐ ܚܕ rectangle ܒܪܢܓܐ ܕܫܘܫܢ̈ܐ ܬܡܐ. ܐܝܐ ܝܠܗ ܗܝ ܕܘܟܬܐ ܕܩܕ ܐܕܝܐ ܐܢܝ ܩܐ ܘܡܝܬܐ ܩܐ ܕܝܢ ܐܬܘܪ̈ܝܐ ܩܐ ܒܘܡܐ ܝܠܗ. ܐܝܐ ܝܡܝܬܐ ܠܥܠ ܒܚܙܝܐ ܝܬܘܢ ܝܠܗ ܝܡܝܬܐ ܕܡܘܨܠ ܬܡܐ. ܘܡܢ ܓܘ ܕܐܗܐ ܝܡܝܬܐ، ܬܟܠܬ ܐܒܝ ܗܘܐ ܠܝ ܚܕ ܥܕܢܐ flash ܡܚܙܢ ܗܘܐ ܠܗ ܩܬܘܟܘܢ. ܬܡܐ ܝܠܗ ܗܘ ܣܕܐ ܒܩܪܝܐ ܝܢܐ the Mosul Dam. ܐܗܐ Mosul Dam ܝܠܗ ܗܘ ܟܡ ܓܘܪܐ ܣܕܐ ܬܡܐ ܓܘ ܟܠܗ ܥܝܪܩ، ܣܘܪܝܐ، ܒܠܟܐ ܓܘ Middle East، ܡܢ ܡܥܪܒܐ ܕܐܝܪܢ. ܐܗܐ ܣܕܐ، ܗܠܒܬ ܥܕܢܐ ܕܨܕܡ ܒܪܝ ܠܗܘܢ، ܐܢܝ ܩܕ ܗܘܝܢܐ ܓܘ ܥܕܢܐ ܕܥܝܪܩ ܗܡܘܢܐ ܝܘܢ ܟܬܝܒܐ ܠܗ ܒܫܡܐ ܕصدام Dam. ܐܕܝܐ ܒܩܪܝܐ ܝܢܐ Mosul Dam. ܐܗܐ dam، ܐܗܐ ܣܕܐ ܬܡܐ ܕܒܝܩ ܠܗ ISIS ܬܪܝ ܝܘܡܢ̈ܐ ܡܢ ܩܕܡ ܐܕܝܐ. ܟܡܐ ܓܘܪܒ ܠܗܘܢ ܩܘܪܕܝܐ ܚܡܝ ܗܘܘ ܠܗ ܡܢ ܕܒܝܩܬܐ ܕܐܗܐ ܣܕܐ، ܐܝܢܐ ISIS ܕܒܝܩܬܗ ܝܠܗ ܐܗܐ ܣܕܐ. ܘܐܗܐ ܡܢܕܝ ܩܘܒܠܬܗ ܝܠܗ ISIS. ܐܢ ISIS ܚܝܠܐ ܥܒܕ ܠܗܘܢ ܥܠܗ ܘܠܐ ܡܨܝ ܠܗܘܢ ISIS ܡܨܝ ܕܪܩܘܒܠ ܥܝܪܩܢܝ̈ܐ ܝܢ ܩܘܪܕܝܐ ܦܠܫܝ، ܐܗܐ ܣܕܐ ܒܫܡܛܝ ܠܗ. ܘܥܕܢ ܐܗܐ ܣܕܐ ܫܡܛ ܠܗ، ܝܠܗ ܡܐܟ ܬܢܝ the most conservative figures ܐܝܐ ܝܠܗ ܩܕ ܡܝ̈ܐ ܕܗܘܝܐ ܝܡܝܬܐ ܒܬ ܨܠܝ ܗܠ ܒܓܕܕ ܒܬ ܡܛܝ. ܘܟܠܗ ܐܗܐ ܕܫܬܐ ܕܢܝܢܘܐ ܗܠ ܒܓܕܕ ܟܠܗ ܒܬ ܗܘܝ ܬܚܘܬ ܡܝ̈ܐ. ܐܗܐ ܝܠܗ ܬܚܡܢܬܐ ܕISIS. ܘܙܕܘܥܬܐ ܕܚܘܟܡܐ ܕܐܡܪܝܟܐ ܒܘܬ ܕܐܝܐ ܝܗܘܐ ܩܕ ܐܢ ܐܘ ܣܕܐ ܫܡܛ، ܡܘܕܝ ܩܘܡܬܐ ܣܒܢܬܐ ܒܬ ܩܘܡܐ ܓܘ ܣܘܪܝܐ ܘܥܝܪܩ، ܘܩܐ ܒܘܬ ܗܕܐ ܓܪܘܒܐ ܝܠܗ ܐܕܝܐ ܚܕ ܫܘܠܐ ܥܒܕܐ ܣܕܐ ܩܕܡܬܐ ܕܒܩܐ ܠܗ، ܩܕ ISIS ܠܐ ܡܨܐ ܚܕ ܫܘܠܐ ܥܒܕ. ܐܕܝܐ ܓܘ ܕܐܗܐ slide ܕܒܐܬܝܐ ܝܠܗ ܩܕ ܒܚܙܝܬܘܢ ܠܗ، ܐܢܐ ܐܝܐ، ܐܘ، ܬܢܚ ܠܗ rectangle، ܚܕ ܐܚܪܢܐ ܕܢ ܒܣܡܐ ܠܘܟ. ܐܝܐ rectangle ܬܡܐ ܓܘܪܘܣ ܝܘܢ، ܡܚܙܘܝܐ ܝܘܢ ܠܐܟܐ. ܗܠܒܬ ܠܐ ܝܠܗ ܐܝܐ ܪܒܐ slide ܩܘܪܒܐ ܕܥܝܢܬܘܟܘܢ، ܠܐ ܡܨܢ ܚܙܝܬܘܢ ܠܗ. ܐܝܢܐ ܐܢܝ ܒܚܙܝܐ ܝܬܘܢ ܓܠܘܠ̈ܐ ܣܡܘܩ̈ܐ، ܐܢܝ ܛܦܦ̈ܐ ܣܡܘܩ̈ܐ ܝܢܐ ܡܕܝܢܬ̈ܐ ܕܝܢ، ܝܢ ܡܬܘ̈ܬܐ ܕܝܢ، ܓܘ ܕܫܬܐ ܕܢܝܢܘܐ ܩܕ ISIS ܕܒܝܩܬܐ ܝܠܗ. ܐܢܐ ܠܐ ܡܨܝܬܘܢ ܨܦܝܝ ܚܙܝܬܘܢ ܠܗ ܡܐܟܐ، ܐܢܐ ܡܢ ܠܥܠ ܒܩܪܢ ܩܬܘܟܘܢ، ܐܝ ܟܡ ܠܥܠ ܝܠܗ ܐܠܩܘܫ، ܚܠܬܐ ܝܠܗ ܬܠ ܙܩܘܦ، ܝܠܗ ܒܬܢܝܐ ܬܠ ܟܐܦܐ، ܒܫܝܩܐ، ܒܪܛܠܐ، ܟܪܡܠܣ، ܘܐܝ ܟܡ ܓܘܪܬܐ ܠܬܚܬ ܝܠܗ ܒܓܕܝܕܐ، ܝܢ ܩܪܝ ܠܗ ܩܪܩܘܫ. ܐܢܝ ܟܠܗ ܐܕܝܐ ܗܘܝܢܐ ܓܘ ܐܝܕܐ ܕISIS. ܘܩܘܪܕܝܐ ܠܐ ܡܨܝ ܠܗܘܢ ܗܝܪܝ. ܝܥܢܝ، ܐܝ ܚܕ ܓܙܝܪܝ ܗܘܐ ܒܦܝܫܡܪܓܢ ܐܕܟܐ ܝܢܐ، ܦܝܫܡܪܓܢ ܐܕܟܐ ܝܢܐ. ISIS ܥܒܪܗ ܦܝܫܡܪܓܐ ܕܪܘܢ. ܘܗܠ ܫܡܥܬܐ ܕܝܝ ܐܕܝܘܡ ܩܕܡܬܐ، ISIS ܝܠܗ 22 ܡܝܠ̈ܐ ܪܚܩܐ ܡܢ ܐܪܒܝܠ. ܘܣܥܬ 4 ܒܬܪ ܟܘܬܪܐ ܕܝܢ، ܡܢ State Department ܩܐ ܕܝܝ ܐܡܝܪܘܢ ܩܕ ܩܘܪ̈ܕܝܐ ܙܐ ܫܘܪܝܐ ܝܢܐ ܡܢ ܐܪܒܝܠ ܒܥܪܩܐ. ܡܢ ܣܒܒ ܒܙܕܥܐ ܝܢܐ ܩܕ ܦܝܫܡܪܓܐ ܠܐ ܡܨܝ ܐܪܒܝܠ ܕܐ ܚܡܝ ܠܗ. ܐܗܐ ܡܢܕܝ ܝܗܘܐ ܩܕ ܩܐ ܣܥܬ 4:20 ܥܒܪܐ ܝܗܘܐ ܐܘܒܡܐ ܐܡܝܪܗ ܡܚܝܡܘܢ. ܒܘܬ ܚܛܪ ܕܐܢ ܐܪܒܝܠ ܕܐ ܢܦܠܐ ܡܢ ܒܬܪ ܡܘܨܠ، ܗܝ ܥܕܢܐ ܒܚܙܝܐ ܝܗܘܐ ܩܕ ܟܠ ܐܢܝ ܩܘܢܝܢ̈ܐ ܕܢܘܝܛܐ ܬܡܐ ܒܢܦܠܝ ܗܘܘ ܓܘ ܐܝܕܐ ܕ ISIS. ܗܠܒܬ، ܐܢ ܗܘܝܬܘܢ ܓܘ، ܐܘ، ܒܣܝܡܐ. ܐܝ، ܪܒܐ ܓܢܣ. ܐܢ ܗܘܝܬܘܢ ܚܕ ܥܕܢܐ ܓܝܣܝ̈ܐ ܓܘ ܩܘܫܘܢ، ܒܝܕܥܝܬܘܢ، ܐܗܐ ܓܘܓܐ ܠܐ ܝܠܗ ܫܘܠܐ ܕ unprofessionals. ܐܗܐ ܓܘܓܐ ܩܘܫܘܢܝܐ ܝܠܗ very strategic, very professional. ܐܢܝ ܐܢܫ̈ܐ ܕܒܚܙܝܐ ܝܬܘܢ ܫܟܠܝܗܝ ܝܬܝܒܐ ܝܢܐ ܚܕ ܥܕܢܐ ܐܬܐ ܟܘܡܬܐ ܦܪܦܘܠܐ ܝܢܐ، ܐܢܝ ܠܐ ܝܢܐ ܦܠܫ̈ܐ ܕ ISIS. ISIS commanders ܝܢܐ ܪܒܐ ܪܒܐ ܪ̈ܫܝܐ commanders. ܒܘܩܪܐ ܐܗܐ ܝܠܗ، ܐܢܝ ܡܢ ܐܝܟܐ ܐܬܐ ܠܗܘܢ؟ ܐܢܝ ܕܐܟܝ ܐܗܐ ܝܘܠܦܢܐ ܒܝܕܥܝܐ ܝܢܐ؟ ܘܩܡܘܕܝ ܚܕܟܡܐ ܨܦܝܝ ܒܡܘܨܠ ܒܠܕ ܝܗܘܐ؟ ܗܠܒܬ، ܓܘܘܒ ܪܒܐ ܗܣܢܝܐ ܝܠܗ. ܐܢܝ ܝܢܐ ܓܝܣܝ̈ܐ ܕܨܕܡ. ܐܢܝ ܓܝܣܝ̈ܐ ܕܨܕܡ ܝܢܐ. ܢܝܚܐ ܒܢܝܚܐ ܟܠ ܐܪܥܬܐ ܕܨܕܡ ܒܫܩܠܐ ܝܢܐ. ܘܐܝܐ ܝܠܗ ܙܐ ܩܕ ܐܢܝ ܒܐܬܝܐ ܝܢܐ، ܘܗܘ ܡܢܕܝ ܕܥܒܕܘ ܝܢܐ، ܝܠܗ ܩܐ ܟܠ ܗܘ ܡܢ ܢܩܫܐ ܕܐܝܬ ܗܘܐ ܠܗ ܨܕܡ ܡܟܡܘܠܐ ܝܢܐ ܓܘ ܟܠ ܕܐܢܝ ܡܬܘ̈ܬܐ ܡܕܝܢܬ̈ܐ. ܗܘ slide ܐܚܪܢܐ ܒܣܡܐ ܠܘܟ. ܚܕ ܐܚܪܢܐ ܕܒܣܡܐ ܠܘܟ. ܒܥܝܐ ܝܘܢ ܡܢܕܪܫ ܗܡܙܡܢ ܒܘܬ ܕܐܗܐ، ܩܡܘܕܝ ܐܢܝ ISIS ܦܝܫܬܐ ܝܠܗ ܒܪܝܬܐ. ܟܘ ܚܕ ܚܝܠܐ ܦܘܠܝܛܝܩܝܐ ܘܥܣܟܪܝܐ military ܠܐ ܡܨܐ ܚܕܟܐ ܒܪܝܙܐ ܙܠ ܩܕܡܝܗܝ، ܐܢ ܠܐ ܗܘܐ ܠܗ ܚܕ ideology ܪܒܐ ܚܝܠܢܬܐ. Ideology is behind this. ܡܘܕܝ ܝܠܗ ideology ܕܐܢܝ؟ ܒܥܝܢ ܒܘܬ ܕܐܝܐ ܗܡܙܡܚ. ܐܗܐ ܒܚܙܝܐ ܝܬܘܢ ܢܩܫܐ، ܝܠܗ ܟܠܗ ܐܪܥܐ ܕ Middle East، ܡܕܢܚܐ ܡܨܥܝܐ، ܡܢ ܐܦܓܢܣܛܢ ܠܬܝܓܐ ܕܪܘܣܝܐ، ܟܠ Saudi Arabia، ܓܪܒܝܐ ܕܐܦܪܝܩܐ ܘܐܣܦܢܝܐ. ܐܗܐ ܝܗܘܐ ܚܕ ܥܕܢܐ ܐܝ ܕخليفة ܕأمية ܟܐ ܩܪܝ ܗܘܐ ܠܗ. The Umayyad Caliphate، ܫܢܬܐ ܕ750 ܡܢ ܒܬܪ ܡܫܝܚܐ. ܐܗܐ ܝܗܘܐ ܫܘܠܛܢܐ ܐܣܠܡܝܐ. ܚܕ ܥܕܢܐ ܐܝܐ ܟܠܗ ܝܗܘܐ ܒܝܕ ܡܫܠܡܢܘܬܐ. ܐܗܐ ܝܠܗ the ultimate goal of an Islamic caliphate. ܩܕ ܟܠܗ ܐܝܐ ܐܪܥܐ ܡܢܕܪܫ ܥܒܪܐ ܬܚܘܬ ܐܝܕܐ ܕܐܗܐ خليفة ܕܫܘܠܛܢܐ ܕܐܣܠܡܝܐ. ܐܢ ܒܣܡܐ ܠܘܟ. ܐܗܐ ܫܟܠܐ ܕܒܚܙܝܐ ܝܬܘܢ ܠܐܟܐ، ܐܗܐ ܝܠܗ ܗܝ ܕܘܟܬܐ ܕܩܕ ܗܝܓܗ ܕMiddle East ܝܗܘܐ، ܡܢ ܒܬܪ ܩܘܪܒܐ ܠ700 ܫܢ̈ܐ ܡܢ ܒܬܪ ܕܐܝܐ Umayyad dynasty، ܡܚܠܝܬܐ خليفة. ܐܗܐ ܗܘܐ ܠܗ ܕܪܐ ܕ1525، ܓܘ ܕܐܗܐ ܫܢܬܐ Middle East ܝܗܘܐ ܬܪܝ ܣܗܡ̈ܐ. ܐܗܐ ܣܗܡܐ ܝܗܘܐ ܣܗܡܐ ܕܦܪ̈ܣܝܐ، ܟܐ ܩܪܝ ܗܘܐ ܠܗ ܡܠܟܘܬܐ ܣܦܘܝܕ ܝܢ صفوية. ܐܗܐ ܣܗܡܐ ܐܚܪܢܐ ܝܗܘܐ ܚܘܟܡܐ ܕܥܘܣܡܢܝ̈ܐ. ܐܗܐ ܩܡܘ ܡܚܙܘܝܐ ܝܘܢ ܩܬܘܟܘܢ؟ ܐܢ ܫܡܥܝܬܘܢ ܠܗܡܙܡܢ̈ܐ ܕISIS، ܩܐ ܐܝܪ̈ܢܝܐ ܠܐ ܝܢܐ ܒܩܪܝܐ Iranian، ܠܐ ܝܢܐ ܒܩܪܝܐ شيعي، ܒܩܪܝܐ ܝܢܐ صفويد. صفوية ܒܩܪܝܐ ܝܢܐ. ܐܗܐ ܦܠܫܐ ܝܠܗ ܦܠܫܐ ܒܝܠ شيعي ܘسني. ܐܢܝ ܒܚܙܝܐ ܝܢܐ ܕܘܢܝܐ ܕܐܣܠܡ ܗܝ ܓܘܪܐ ܕܝܗܘܐ ܕܪܐ ܕ16. ܐܪܒܥܐ ܕܪ̈ܐ ܡܢ ܩܕܡ ܐܕܝܐ. ܐܝܪ̈ܢܝܐ ܝܢܐ صفوية ܘܐܢܝ ܝܢܐ سني. ܘܬܚܡܢܬܝܗܝ ܝܠܗ ܟܠ ܐܗܐ ܕܘܟܬܐ ܕܒܚܙܝܐ ܝܬܘܢ ܒܕܐܗܐ ܓܘܢܐ ܒܨܠܝܐ، ܟܠ ܫܩܠܝ ܠܗ. ܘܥܕܢܐ ܐܗܐ ܟܠ ܫܩܠ ܠܗܘܢ، ܥܒܪܝ ܠܐܟܐ، ܘܐܝܟ ܕܗܘ ܢܩܫܐ ܕܡܘܚܙܐ ܠܝ ܩܬܘܟܘܢ، ܟܠܗ ܥܒܕܐ ܥܒܕܝ ܠܗ ܐܝ ܥܪܩܢܬܐ ܕܐܝܬ ܗܘܐ ܓܘ ܥܕܢܐ ܕܐܘܡܝܐ. ܐܝ ܝܠܗ ܬܚܡܢܬܐ ܕܝܗ، ܐܝ ܝܠܗ ideology ܕܝܗ. ܦܩܕ ܒܣܡܐ. ܐܗܐ ܐܪܥܐ ܕܒܚܙܝܐ ܝܬܘܢ ܠܐܟܐ، ܝܠܗ ܗܝ ܕܘܟܐ ܕܓܘ ܕܐܗܐ ܐܪܥܐ ܕܡܘܚܙܝܐ ܠܝ ܩܬܘܟܘܢ، ܐܕܝܐ ܫܩܝܠܬܐ ܝܠܗ ISIS. ܚܙܝܡܘܢ ISIS ܟܡܐ ܓܠܕܐ ܓܘܪܘܣܬܐ ܝܠܗ. ܘܐܕܝܐ ܐܢ ܠܐ ܐܡܪܝܟܐ ܥܒܪܐ ܓܘܝܗܝ، ܐܢܝ strategic bombings ܥܒܕܐ ܠܗܘܢ، ISIS ܬܚܡܢܬܗ ܝܠܗ ܡܛܝܐ ܗܠ ܠܐܟܐ، ܐܝܐ ܝܠܗ ܝܡܝܬܐ ܕܐܘܪܒܝ ܠܐܟܐ. ܒܥܝܐ ܝܠܗ ܟܠܗ ܐܪܥܐ ܫܩܠܐ ܠܗ ܠܐܟܐ، ܘܡܚܕܢ ܐܟܐ ܝܠܗ ܗܘܝܐ ܠܗ، ܥܒܪܐ ܐܗܐ ܕܘܟܬܐ ܕܠܐܟܐ ܩܕ ܒܫܡܥܐ ܝܘܬ ܐܝܣܪܐܝܠ، ܒܥܝܢܐ ܐܢܝ ܟܠܗ ܥܒܕܝ ܠܗ ܐܪܥܐ ܕܓܢܝܗܝ ܩܕ ܐܘܪܫܠܡ ܕܕܒܩܝ ܠܗ. ܐܝܢܐ ܬܚܡܢܬܗ ܠܐ ܝܠܗ ܐܘܪܫܠܡ. ܬܚܡܢܬܗ ܝܠܗ ܚܕ ܡܕܝܢܬܐ ܐܚܪܬܐ. ܦܩܕ. ܐܗܐ ܝܠܗ ܢܩܫܐ ܕܩܕ ܡܘܫܟܚܐ ܠܗܘܢ ܐܡܪܝܟܝ̈ܐ ܡܢ ܚܕ ܕܢܐ ܡܢ ܕܐܢܝ ܟܡܢܕܝܪ̈ܐ ܕISIS، ܡܚܠܝܬܐ، ܟܡܢܕܝܪ̈ܐ ܕܐܠܩܝܕܐ. ܐܗܐ ܝܠܗ ܢܩܫܐ ܕܐܢܝ. ܒܥܝܐ ܝܢܐ ܕܘܢܝܐ ܕܝܗܝ ܐܗܐ ܗܘܝܐ. ܚܙܝܡܘܢ ܠܐܟܐ ܡܢܕܪܫ، ܐܣܦܢܝܐ ܒܥܝܐ ܝܢܐ ܫܩܠܝ ܠܗ، ܟܠܗ ܓܪܒܝܐ ܕܐܦܪܝܩܐ ܫܩܠܝ ܠܗ، ܟܠܗ Middle East، ܘܚܪܬܐ ܟܠܗ ܐܗܐ ܣܗܡܐ ܩܕ ܝܠܗ ܐܦܓܢܣܬܢ، ܘܚܕܟܡܐ ܒܫ ܟܠܗ ܗܢܕܘܣܬܢ ܕܒܥܝܐ ܝܢܐ ܫܩܠܝ ܠܗ ܩܐ ܓܢܗ. ܓܫܩܘܢ ܠܐܟܐ ܚܕ ܡܢܕܝ ܡܓܚܟܢܐ ܠܐܟܐ، ܐܗܐ ܠܐܟܐ، ܠܐܟܐ ܝܢܐ ܟܬܝܒܐ ܟܘܪܕܣܬܢ. ܡܒܝܘܢܐ ܩܐ ܩܘܪܕܝܐ ܗܠܐ ܡܚܡܘܝܐ ܝܢܐ. ܦܩܕ. ܩܡܘܕܝ ܡܘܨܠ؟ ܐܗܐ ܡܘܨܠ ܕܐܕܝܐ ܒܫܡܐ ܕܡܕܝܢܬܐ ܒܝܕܥܝܐ ܝܘܚ، ܓܘ ܥܕܢܐ ܕܥܘܣܡܢܝ̈ܐ ܝܗܘܐ ܚܕ ܕܢܐ ܡܐܟ state. ܩܬܘ ܟܐ ܩܪܝ ܗܘܘ ܒܠܫܢܐ ܬܘܪܟܝܐ ܕولاية. ܐܗܐ ܚܒܪܐ ܕولاية، ܚܒܪܐ ܬܘܪܟܝܐ ܦܝܫ ܡܘܦܠܚܐ. ܐܝܐ ܝܗܘܐ ولاية ܕܡܘܨܠ. ܬܘܪܟܝܐ ܐܕܝܐ ܙܐ ܐܝܐ ܒܥܝܐ ܝܢܐ. ܪܫܐ ܕولاية ܦܠܝܫܐ ܝܢܐ، ܕܪܝܫܐ ܝܢܐ ܪܒܐ. ܘܗܘ ܡܢܕܝ ܕܐܕܝܐ ܒܥܝܐ ܝܢܐ ܥܒܕܝ ܠܗ، ܝܠܗ ܐܗܐ ܡܘܨܠ ܫܩܠܝ ܠܗ ܡܢܕܪܫ ܥܒܕܝ ܠܗ ܚܕ ܣܗܡܐ ܡܢ ܬܘܪܟܝܐ. ܗܠܒܬ ܠܐ ܥܦܪܐ، ܐܕܝܐ ܒܗܡܙܡܚ ܒܘܬ ܕܝܗ ܕܡܘ ܥܒܕܢܐ. ܘܐܗܐ ܫܘܠܛܢܐ ܕISIS ܒܥܝܐ ܝܠܗ ܐܗܐ ܡܢܕܝ ܠܐ ܩܕܡ. ܦܩܕ. ܡܘܨܠ، ܐܢܝ ܝܢܐ ܟܡܐ ܝܘܡܢ̈ܐ ܫܢ̈ܐ ܕܡܕܘܥܐ ܝܘܢ ܠܐܟܐ ܩܕ ܒܝܠ ܥܕܢܐ ܕܫܢܬܐ ܕ1500 ܗܠ ܐܕܝܐ ܡܘܨܠ ܡܘܕܝ ܫܘܚܠܦܐ ܗܘܝܬ ܠܗ ܓܘܗ. ܐܚܟܝ ܒܥܝܢ ܚܕ ܝܘܡܐ ܩܬܘܟܘܢ ܡܕܥܢܝ ܝܠܗ ܐܗܐ ܝܘܡܐ ܕ2003، ܝܗܘܐ ܗܝ ܥܕܢܐ ܕܐܡܪܝܟܝ̈ܐ ܥܒܝܪܗܘܢ ܓܘ ܡܘܨܠ، ܘܚܝܠܐ ܟܡ ܓܘܪܐ ܕarmy ܕܐܡܪܝܟܐ ܝܗܘܐ ܓܘ ܡܘܨܠ. ܐܢܐ ܚܙܝܢ ܐܢܝ ܢܩܫ̈ܐ ܕܐܡܪܝܟܝ̈ܐ ܡܘܝܐ ܗܘܘ ܓܘ ܘܫܝܢܓܛܘܢ ܩܐ ܕܝܢ ܟܐ ܡܚܙܝ ܗܘܘ ܠܗ ܬܡܐ. ܗܡܢܘܢ ܐܡܪܝܟܝ̈ܐ ܟܠ inch ܕܡܘܨܠ ܪܒܐ ܨܦܝܝ ܩܛܥ ܠܗ. ܘܗܘ ܡܢܕܝ ܕܥܒܝܕ ܠܗܘܢ ܝܗܘܐ ܗܘ ܟܡ ܚܝܠܢܐ general ܕܝܗܝ، ܦܬܪܝܘܣ ܬܚܪܝܬܘܢ ܠܗ، ܐܘܢ ܡܘܬܝ ܠܗܘܢ ܬܡܐ ܓܘ ܡܘܨܠ. ܒܕܗܝ ܫܢܬܐ ܒܝܕܥܝܐ ܝܗܘܐ Mosul is a very strategic city. It cannot fall. ܡܢܕܪܫ ܒܣܡܐ ܠܘܟ. ܚܕ ܓܗܐ ܐܚܪܢܐ. ܐܗܐ ܝܠܗ ܐܗܐ ܡܘܨܠ ولاية ܩܕ ܡܘܚܙܝܐ ܠܝ ܩܬܘܟܘܢ ܠܐܟܐ، ܚܙܝܡܘܢ ܟܡܐ ܡܢܗ ISIS ܫܩܝܠܬܘ ܝܠܗ. ܦܝܫܐ ܝܠܗ ܚܕ ܣܗܡܐ ܪܒܐ ܙܥܘܪܐ ܩܕ ܫܩܠܝ ܠܗ ܐܝܐ ܡܘܨܠ ولاية ܩܕ ܬܘܪܟܝܐ ܐܝܕܗ ܠܐ ܡܛܝܐ ܥܠܗ. ܦܩܕ. ܩܡܘܕܝ ܡܘܨܠ ܝܠܗ ܚܕܟܐ ܐܢܢܩܝܬܐ؟ ܩܕܡܬܐ ܡܢ ܟܠܗ ܬܘܪܟܝܐ ܡܘܨܠ ܕܝܗܝ ܝܗܘܐ. ܐܢܝ ܒܥܝܐ ܝܢܐ ܡܘܨܠ ܗܘܝܐ ܡܢܕܪܫ ܕܬܘܪܟܝܐ. ܝܠܗ ܡܕܝܢܬܐ ܕܬܪܝ ܓܘܪܬܐ ܕܓܘ ܥܝܪܩ. ܝܠܗ ܩܘܪܒܐ ܕܩܘܢܝܢܐ ܕܢܘܛܐ ܕܥܝܪܩ. ܝܠܗ ܐܝܟ ܬܢܝ، ܝܠܗ ܕܘܙ ܦܝܦܠ ܕcommerce ܓܘ Middle East ܒܝܠ Persian Gulf ܘMediterranean Sea. ܘcontrol ܕܡܘܨܠ، سد ܕܡܘܨܠ، ܝܠܗ control ܕܡܝ̈ܐ ܓܘ Middle East. ܒܘܫ ܐܢܢܩܝܐ ܡܢ ܢܘܛܐ. ܬܘܪܟܝܐ ܡܘ ܥܒܝܕܬܐ ܝܠܗ ܩܕ ܐܗܐ ܡܘܨܠ ولاية ܢܦܠܐ ܓܘ ܐܝܕܗ؟ ܒܒܠܝܘܢ̈ܐ ܕܕܘܠܪ̈ܐ ܙܘܙ̈ܐ ܚܘܪܫܬܐ ܝܠܗ ܓܘ ܐܪܥܬܐ ܕܩܘܪܕܝܐ. ܐܢܝ ܕܩܕ ܡܢܘܟܘܢ ܚܝܫܐ ܝܬܘܢ ܥܠ ܡܕܝܢܬ̈ܐ ܕܩܘܪܕܝܐ، ܚܙܝܬܘܢ ܐܢܝ ܒܢܝܬܐ ܬܡܐ. ܐܢܐ ܓܘ ܪܘܣܝܐ ܩܕ ܚܙܝܐ ܝܘܢ، ܗܡܢܘܢ ܗܪ ܐܢܝ company ܩܕ ܐܢܝ ܒܢܝܬܐ ܓܘܪ̈ܐ ܒܒܠܝܘܢ̈ܐ ܕܘܠܪ̈ܐ ܙܪܘܙܐ ܝܢܐ ܓܘ ܬܘܪܟܝܐ، ܗܪ ܓܘ ܪܘܣܝܐ ܙܐ ܦܘܠܚܢܐ ܝܢܐ. ܬܘܪܟܝܐ ܚܕܪܝܐ ܙܘܙ̈ܐ ܚܪܘܓ ܠܗ ܓܘ ܟܘܪܕܣܬܢ. ܗܘ ܡܢܕܝ ܕܐܚܪܢܐ ܕܥܒܕܘ ܠܗ، ܝܠܗ ܒܢܝܐ ܝܠܗ ܡܕܪܣܐ. ܗܠ ܐܕܝܐ 15 ܡܕܪܣܐ ܘܬܪܝ ܝܢ ܬܠܬܐ university ܓܘ ܟܘܪܕܣܬܢ ܒܢܝܬܐ ܝܠܗ. ܗܝܘܪܐ ܝܠܗ ܩܐ ܓܘ ܟܪܟܘܟ، ܥܕܢܐ ܟܪܟܘܟ ܒܝܗܒܐ ܩܘܪܕܝܐ ܫܩܠܝ ܗܘܘ ܠܗ، ܗܘܝܪܘܢ ܩܐ ܩܘܪܕܝܐ. ܘܗܘ ܡܢܕܝ ܕܐܚܪܢܐ ܕܥܒܝܕ ܠܗ ܝܗܘܐ ܓܘ ܝܪܚܐ ܕJune، ܗܪ ܐܗܐ ܝܪܚܐ ܕJune ܕܥܒܪܗ، ܓܘܪܐ ܕPrime Minister ܬܘܪܟܝܐ ܐܡܝܪܗ ܗܝ ܓܗܐ ܕܩܕ ܩܘܪܕܝܐ ܛܠܒ ܠܗܘܢ independence، Turkey will be the first country to recognize the independent Kurdistan. ܐܗܐ ܚܒܪܐ Prime Minister ܕܬܘܪܟܝܐ ܐܡܝܪܐ ܠܗ. ܩܡܘܕܝ؟ ܡܘܨܠ ܩܕ ܝܠܗ ܓܘ ܠܒܗ ܝܢܐ ܚܪܒܐ ܕܢܝܢܘܐ، ܒܬܚܡܢܬܐ ܕISIS ܓܪܓ ܗܘܝܐ the Islamic State's capital. ܐܝܐ ܝܠܗ ܢܝܫܐ ܕISIS. ܚܙܝܡܘܢ ܬܚܡܢܬܐ ܐܝܟܐ ܒܐܬܝܐ ܝܠܗ. ISIS ܐܕܝܐ ܩܐ ܡܕܝܢܬܐ ܕܪܩܐ ܓܘ ܣܘܪܝܐ ܒܝܕܥܝܐ ܝܠܗ ܚܕ capital ܩܐ ܓܢܗ. ܐܝܐ ܠܐ ܝܠܗ capital. ܒܬ ܫܡܥܝܬܘܢ، ܗܡܢܘܢ ܒܝ ܒܬ ܫܡܥܝܬܘܢ، ܡܘܨܠ ܒܓܠܕܘܬܐ ܒܬ ܥܒܕܝ ܠܗ capital. ܒܝܕܥܝܐ ܝܢܐ ܡܘܨܠ ܗܘܝܐ ܬܡܐ، ܗܝ ܕܘܟܬܐ ܕܩܕ ܡܨܝ ܡܢ ܬܡܐ ܟܠܗ ܐܗܐ Middle East ܥܒܕܝ ܠܗ control. ܘܐܗܐ ܝܗܘܐ ܙܕܘܥܬܐ ܕܐܡܪܝܟܝ̈ܐ ܫܢܬܐ 2003، ܠܐ ܒܘܬ ܚܛܪ ܕISIS. ܙܕܘܥܬܐ ܕܐܢܝ ܝܗܘܐ ܩܕ ܐܢ ܚܕ ܚܝܠܐ ܐܚܪܢܐ، ܒܠܟܐ ܚܕ ܚܝܠܐ ܕܡܢ ܨܕܡܝ̈ܐ ܐܬܝܐ ܗܘܐ، ܒܥܬܝ̈ܐ ܐܬܝܐ ܗܘܐ، ܝܢ ܐܚܪܢܐ ܐܗܐ ܫܘܠܐ ܥܒܕܝ ܗܘܘ ܠܗ. ISIS ܐܗܐ ܫܘܠܐ ܒܬ ܬܡܡܐ ܠܗ. ܚܕܟܡܐ ܗܡܙܡܚ ܒܘܬ ܕܐܗܐ ܐܬܘܬܐ ܕܢܘܢ. ܚܙܝܘܬܘܢ ܪܒܐ ܐܬܘܬܐ ܕܢܘܢ، ܐܚܢܢ ܥܠ ܨܕܪܢ ܕܝܘܚ ܕܠܐ ܝܠܗ ܡܚܝܘ. ܗܠܒܬ ܟܠܢ ܒܝܕܥܝܐ ܝܘܚ ܐܗܐ ܐܬܘܬܐ، ܒܝܕ ܩܕ ܝܠܗ ܚܕ ܡܢ ܐܬܘܬ̈ܐ ܕܠܫܢܐ ܕܥܪܒܝ، ܢܘܢ. ܐܚܢܢ ܐܗܐ ܝܠܗ ܐܬܘܬܐ ܕܢܘܢ، ܗܠܒܬ ܚܕܟܡܐ ܝܠܗ ܒܠܫܢܐ ܥܒܪܝܐ ܓܪܝܫܘܢܐ، ܐܝܢܐ ܠܫܢܐ ܕܝܢ ܙܐ ܝܠܗ ܢܘܢ ܙܐ ܗܕܟܐ ܝܠܗ. ܐܢ ܓܫܩܝܬܘܢ ܠܗ ܐܗܐ ܛܦܐ ܠܐܟܐ ܓܘܪܘܣ ܝܘܚ، ܗܪ ܐܗܐ ܐܬܘܬܐ ܕܢܘܢ ܝܠܗ، ܐܢ ܦܘܪܬܠܗ ܝܘܚ ܐܗܐ ܛܦܐ ܡܘܬܒܚ ܒܪܝܫܗ. ܐܢܝ ܠܫܢܐ ܕܫܡܝܐ ܣܗܡܐ ܙܘܕܐ ܗܪ ܟܠ ܚܕ ܡܢܕܝ ܝܢܐ. ܐܗܐ ܝܠܗ ܢܘܢ ܒܠܫܢܐ ܕܝܢ، ܠܫܢܐ ܐܟܕܝܐ. ܐܗܐ ܗܕܟܐ ܟܬܒܚ ܗܘܐ ܠܗ ܢܘܢ. ܐܗܐ ܢܘܢ ܠܐܟܐ ܐܢ ܚܙܝܬܘܢ ܠܗ، ܢܘܢ ܠܫܢܐ ܐܪܡܝܐ ܝܥܢܝ ܢܘܢܐ. ܚܒܪܐ ܕܢܘܢܐ fish ܝܠܗ ܐܗܐ. ܐܚܢܢ ܟܠܗ ܐܬܘܬ̈ܐ ܕܝܢ ܫܩܝܠܐ ܝܘܚ ܡܢ ܫܟܠܐ ܕܚܕ ܡܢܕܝ. ܐܝܟ ܐܬܘܬܐ ܕܒܝܬ ܝܠܗ ܒܝܬܐ. ܢܘܢ ܝܠܗ ܢܘܢܐ. ܩܘܦ ܝܠܗ ܩܘܦ، ܡܝܡܘܢ. ܐܢܝ ܟܠܗ ܐܬܘܬ̈ܐ ܫܩܝܠܐ ܝܘܚ ܡܢ ܚܕ ܫܟܠܐ ܕܐܝܬܠܢ ܐܚܢܢ ܓܢܢ. ܐܗܐ ܢܘܢ ܐܢ ܓܫܩܝܬܘܢ ܠܗ، ܐܗܐ ܒܠܫܢܐ ܐܟܕܝܐ، ܝܥܢܝ ܠܫܢܐ ܐܬܘܪܝܐ ܨܝܨܐ، ܐܗܐ ܢܘܢ ܝܠܗ ܢܘܢܐ. ܩܡܘܕܝ ܢܘܢܐ؟ ܐܗܐ ܝܘܣܘܪܐ ܕܐܢܝ ܡܢ ܕܐܝܐ ܡܘܕܝ ܝܠܗ؟ ܒܣ ܡܢܘ؟ ܢܘܢܐ ܝܠܗ ܒܣܝܪܐ ܝܠܗ ܥܠ ܡܕܝܢܬܐ ܕܢܝܢܘܐ. ܡܣܒܒ ܡܕܝܢܬܐ ܕܢܝܢܘܐ ܡܥܢܝܘܗ ܝܠܗ ܡܕܝܢܬܐ ܕܕܘܩܢܐ ܕܢܘܢܐ. ܐܡ ܫܡܐ ܕܡܕܝܢܬܐ ܕܢܝܢܘܐ ܡܢ ܬܡܐ ܒܐܬܝܐ ܝܠܗ. ܒܫܡܥܝܐ ܝܬܘܢ ܢܝܢܘܐ ܝܠܗ ܡܕܝܢܬܐ ܕܕܒܩܬܐ ܕܢܘܢܐ. ܩܐ ܕܗܝ ܥܕܢܐ ܟܬܝܒܐ ܢܝܢܘܐ ܩܕܡܬܐ ܟܬܝܒܐ the city of the fishermen. ܚܕ ܥܕܢܐ ܪܒܐ ܬܡܐ ܟܠ ܢܘܢ̈ܐ ܬܡܐ ܟܐ ܕܒܩܝ ܗܘܘ ܠܗܘܢ ܓܘ ܢܝܢܘܐ، ܟܐ ܫܕܪܝ ܗܘܘ ܠܗܘܢ ܥܠ ܐܬܪ̈ܘܬܐ ܐܚܪ̈ܢܐ. ܐܗܐ ܒܚܙܝܐ ܝܬܘܢ ܨܠܡܐ ܕܠܐܟܐ، ܐܗܐ ܝܗܘܐ ܚܕ ܡܢ ܐܠܗ̈ܐ ܕܗܝ ܥܕܢܐ ܟܐ ܣܓܕܝ ܗܘܘ ܠܗ، ܝܗܘܐ ܐܠܗܐ ܕܢܘܢܐ. ܘܐܢ ܓܫܩܝܬܘܢ ܥܠ ܕܪܝܫܗ ܒܬ ܚܙܝܬܘܢ ܚܕ ܕܐܢܐ ܢܘܢܐ ܦܘܡܗ ܦܬܝܚܐ ܝܠܗ. ܐܕ ܠܐ ܝܠܗ ܚܘܫܘܢ ܥܠ internet ܒܚܙܝܬܘܢ ܟܘܣܝܬܐ ܕܡܬܘܒܗ ܝܠܗ Pope ܓܘ Vatican ܡܬܘܒܗ ܝܠܗ، ܗܪ ܐܗܐ ܟܘܣܝܬܐ ܝܠܗ. ܚܕ ܕܐܢܐ ܢܘܢܐ ܝܠܗ، ܚܕ ܦܘܡܗ ܦܝܫܐ ܝܠܗ ܦܬܝܚܐ. ܐܕ ܠܐ ܝܠܗ ܚܘܫܘܢ ܚܙܝܡܘܢ، ܥܓܒܝܬܘܢ ܟܡܐ ܩܘܪܒܐ ܠܕܪܝܫܐ ܝܠܗ. ܢܝܢܘܐ ܝܗܘܐ ܡܕܝܢܬܐ ܕܢܘܢ̈ܐ. ܐܕܝܐ ܐܗܐ ܩܡܘܕܝ ܐܗܐ ܡܕܝܢܬܐ ܢܘܢ̈ܐ ܕܢܝܢܘܐ ܡܘܕܒܩܘܗ ܝܢܐ ܥܠ ܕܐܝܐ ܕܢܨܝܪܝ ܝܢ Nazarene؟ ܐܗܐ ܗܪ ܢܘܢܐ ܝܠܗ ܩܕ ܝܘܢܢ ܢܒܝܐ ܒܠܝܬܘ ܠܗ. ܚܙܝܡܘܢ ܐܢܝ ܕܘܩܘܢ ܝܠܗ، ܝܘܢܢ ܢܒܝܐ ܢܘܢܐ ܒܠܝܘ ܝܠܗ، ܢܘܢܐ، ܝܘܢܢ ܢܒܝܐ ܓܪܓ ܐܙܠ ܗܘܐ ܠܢܝܢܘܐ، ܘܐܗܐ ܝܠܗ ܣܪܬܐ ܒܠܕܝܐ ܩܕ ܢܝܢܘܐ ܝܠܗ ܡܕܝܢܬܐ ܕܢܘܢ̈ܐ. This is very significant ܐܢ ܓܫܩܝܬܘܢ ܥܠ ܕܐܝܐ ܬܚܡܢܬܐ. ܡܢܕܪܫ، ܐܘܦ ܓܫܩܝܬܘܢ ܬܪܝ ܕܘܟܢ̈ܐ ܓܘ ܟܬܒܐ ܩܕܝܫܐ، ܡܫܝܚܐ ܡܕܟܘܪܐ ܝܠܗ ܒܘܬ ܢܝܢܘܝ̈ܐ. ܓܘ ܙܒܢܐ ܐܚܪܝܐ ܢܝܢܘܝ̈ܐ ܒܕܝܢܝ ܩܬܘܟܘܢ. ܐܢܝ ܒܕܝܢܝ ܩܬܘܟܘܢ. ܐܗܐ ܡܕܟܘܪܐ ܝܠܗ ܓܘ ܬܪܝ ܟܬܒ̈ܐ ܕܥܬܝܩܐ ܚܕܬܐ. ܘܢܘܢܐ ܚܕ ܥܕܢܐ ܝܗܘܐ ܢܝܫܢܩܐ ܕܡܫܝܚܝ̈ܐ ܥܕܢܐ ܩܐ ܝܗܘܕܝ̈ܐ ܟܐ ܬܦܩܝ ܗܘܘ ܒܝܗܘܕܝ̈ܐ، ܐܗܐ ܫܟܠܐ ܟܐ ܓܪܫܝ ܗܘܘ ܠܗ ܒܐܩܠܝܗܝ، ܡܕܥܝ ܗܘܘ ܩܕ ܢܘܢܐ ܐܚܢܢ ܡܫܝܚܝ̈ܐ ܝܘܚ. ܩܡܘܕܝ؟ ܡܢ ܣܒܒ ܢܘܢܐ، ܗܠܒܬ ܐܗܐ ܫܟܠܐ ܕܢܘܢܐ ܒܐܬܝܐ ܝܠܗ ܡܢ ܚܕ ܠܫܢܐ ܠܬܝܢܝܐ ܩܕ ܡܥܢܝܘܗ ܝܠܗ ܝܫܘܥ ܡܫܝܚܐ ܡܪܢ ܦܪܘܩܢ، ܐܝܢܐ ܐܗܐ ܗܪ ܢܘܢܐ ܝܠܗ، ܘܡܫܝܚܐ ܓܢܗ ܡܕܒܘܩܐ ܝܠܗ ܡܢ ܕܗܝ ܢܘܢܐ، ܡܕܒܘܩܐ ܝܠܗ ܡܢ ܝܘܢܢ ܢܒܝܐ، ܘܟܠ ܢܘܢܐ. ܐܗܐ ܢܘܢܐ ܐܝܬ ܠܗ religious، ܘܐܝܟ ܕܒܚܙܝܐ ܝܬܘܢ ܣܪܬܐ ܒܢܝܢܘܐ، a political identity. ܐܗܐ ܢܘܢܐ ܠܐ ܝܠܗ ܐܚܟܝ ܣܪܬܐ ܒܝܕ ܩܕ ܐܢܝ ܡܫܝܚܝ̈ܐ. ܐܗܐ ܐܝܬ ܠܗ ܝܘܣܘܪܐ ܩܐ ܕܝܢ ܐܫܘܪ̈ܝܐ ܙܐ. ܐܗܐ ܝܠܗ ܡܕܝܢܬܐ ܕܢܝܢܘܐ. ܘܐܕܝܐ ܬܚܡܢܬܐ ܝܠܗ ܩܕ ܗܪ ܐܢܝ ܒܬ ܥܒܪܝ ܓܘ ܡܕܝܢܬܐ ܕܢܝܢܘܐ، ܘܒܕ ܕܒܩܝ ܠܗ، ܘܒܕ ܥܒܕܝ ܠܗ capital ܕܝܗ. ܐܢܐ ܚܕ ܡܢܕܝ ܪܒܐ ܡܘܚܒ ܠܝ ܓܘ ܟܬܒܐ ܕܡܪܝ ܕܢܚܐ ܐܕܝܘܡ، ܝܘܡܐ ܕܥܒܪ ܫܘܕܪܗ ܩܐ Secretary General United Nation. ܓܘ ܕܗܘ ܟܬܒܐ، ܡܪܝ ܕܢܚܐ ܡܕܟܘܪܐ ܝܠܗ، ܒܐܡܪܐ ܝܠܗ ܡܫܝܚܝ̈ܐ ܕܓܘ ܡܘܨܠ ancient Nineveh. ܐܕܐ ܡܕܟܘܪܐ ܝܠܗ. That's beautiful. ܒܝܗܒܐ ܝܠܗ ܡܕܥ ܩܕ this is not just a city in Iraq. This is the Assyrian city of Nineveh. ܐܝܠܝ slide ܐܚܪܝܐ. ܡܘ ܟܐ ܡܨܚ ܥܒܕܚ ܐܕܝܐ؟ ܘܗܡܢܘܢ ܡܢ ܒܬܪ ܕܐܝܐ slide ܚܕ slide ܐܚܪܢܐ ܠܝܬ ܠܝ. ܡܣܒܒ ܡܘ ܟܐ ܡܨܚ ܥܒܕܚ؟ ܠܝܬ ܠܢ ܟܟ̈ܐ ܩܕ ܦܠܫܚ ܒܝܗ، ܠܝܬ ܠܢ ܓܒ̈ܐ ܦܘܠܝܛܝܩܝ̈ܐ ܩܕ ܐܬܝ ܩܐ ܕܝܢ ܗܩܘܝܬܢ ܛܠܒܝ ܠܗ. ܥܠܡܢ ܐܕܝܐ ܐܚܟܝ ܣܢܝܩܐ ܝܠܗ ܥܠ ܕܝܬ ܩܕ ܡܢܝ ܡܢ ܓܘ ܗܘܐ ܒܕܪܝ ܒܪܝܫܗ ܡܐܟܘܠܝܬ̈ܐ ܩܕ ܠܐ ܡܢ ܟܦܢܗ ܡܝܬܝ. ܐܚܟܝ ܩܐ ܕܝܝ ܝܢܐ ܐܗܐ ܫܒܬܐ text ܥܒܕܐ، ܪܚܡܝ، ܚܙܡܢܝ، I feel so helpless. I feel so helpless. I feel so helpless. ܐܚܟܝ ܒܬܢܢ enough. ܒܣ ܐܚܪܢܐ ܗܘܚ reactive. ܒܣ ܐܬܚ ܠܐܟܐ ܥܠ ܕܐܢܝ ܗܡܙܡܢ̈ܐ ܫܡܥܚ ܬܢܚ ܒܢܝ̈ ܐܘܡܬܢ ܒܩܛܠܢ ܝܢܐ. ܚܙܝܡܘܢ، ܩܐ ܒܘܬ ܗܕܐ ܝܠܗ ܓܪܓ ܗܘܚ ܦܘܠܚܢܐ ܥܠ ܕܐܢܝ ܩܨܬ̈ܐ 365 ܝܘܡܢ̈ܐ ܓܘ ܫܢܬܐ، ܩܕ ܐܗܐ ܡܢܕܝ ܩܐ ܕܝܢ ܠܐ ܩܒܢ ܒܗ. ܐܝܓܗ ܕܐܢܐ ܚܕܟܐ ܠܐܟܐ ܠܒܝ ܦܬܚܢ ܩܬܘܟܘܢ، ܐܢܝ ܫܢ̈ܐ ܕܟܐ ܗܘܢ ܓܘ Washington DC، ܐܢܐ ܡܢ ܚܕ ܪܚܡܝ، ܚܕ ܚܒܪܝ ܪܒܐ ܩܘܪܒܐ، Michael Youash، ܟܐ ܗܘܚ ܓܘ Washington ܦܠܫܐ ܪܫ ܕܐܢܝ ܩܨܬ̈ܐ. ܗܡܢܘܢ، ܥܕܢܐ Michael ܐܢܐ ܟܐ ܗܘܢ ܗܘܐ ܬܡܐ ܡܢ ܘܐܕܝ ܠܐ ܡܒܕܐ ܒܠܟܐ ܕܗܡܙܡܬܝ ܫܡܥܝ ܠܗ ܒܬܢܐ ܩܡܘ ܐܢܝ ܡܢܕܝܢ̈ܐ ܩܐ ܐܢܫ̈ܐ ܐܡܪܐ ܝܘܬ. ܐܝܢܐ ܐܢܐ ܓܗܐ ܬܢܐ ܩܬܘܟܘܢ، ܐܗܐ ܓܘܢܩܐ ܠܐ ܝܠܗ ܝܘܡܐ ܟܐ ܗܘܝ ܗܘܐ ܬܩܬܘܩܐ ܬܪ̈ܥܢܐ ܕܐܢܝ congressional representatives، ܟܐ ܗܘܝ ܗܘܐ ܓܘ Pentagon، ܓܘ State Department، ܘ10 ܡܠܝܘܢ̈ܐ ܕܘܠܪ̈ܐ ܙܘܙ̈ܐ ܩܢܝ ܠܗ ܡܢ ܚܘܟܡܐ ܕܐܡܪܝܟܐ، ܘܒܥܘܬܗ ܐܝܐ ܝܗܘܐ، ܐܗܐ ܙܘܙܐ ܠܐ ܐܙܠ ܩܐ ܡܐܟܘܠܝܬ̈ܐ، ܩܐ ܡܕܪܫܝܬ̈ܐ، ܐܗܐ ܙܘܙܐ ܓܪܓ ܐܙܠ ܩܐ ܟܟ̈ܐ، ܩܐ ܐܬܘܪ̈ܝܐ. ܟܠ ܗܘ ܙܘܙܐ، ܟܠ ܗܘ ܙܘܙܐ ܐܡܪܝܟܝ̈ܐ ܫܩܝܠ ܠܗܘܢ، ܝܗܒ ܠܗܘܢ ܩܐ ܩܘܪܕܝܐ، ܗܡܢܘܢ، ܦܠܓܐ ܕܦܠܓܐ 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 ܕܗܘ ܙܘܙܐ ܩܐ ܕܝܢ ܐܬܘܪ̈ܝܐ ܠܐ ܡܛܝ ܠܗ. ܩܡܘܕܝ؟ ܡܢ ܣܒܒ Michael Youash ܠܝܬ ܗܘܐ ܚܕ ܚܝܠܐ ܒܬܪ ܚܨܗ. ܗܘܚ ܗܘܐ ܟܠܢ ܒܬܪ ܚܨܐ ܕܗܕܟܐ ܓܘܢܩܐ، ܘܐܢܐ ܒܝܕܥܝܐ ܝܘܢ ܗܪ ܠܐܟܐ ܓܘ ܡܕܝܢܬܐ ܕܝܢ ܐܝܬܢ ܒܠܟܐ ܕܚܡܫܐ Michael Youash. ܓܘ Chicago ܐܝܬܢ، ܓܘ Europe، ܓܘ Australia. ܗܠ ܟܡܐ؟ ܚܕ ܡܢܝܗܝ ܒܐܬܝܐ ܝܠܗ ܐܝܕܗ ܡܪܘܡܐ ܒܝܠܗ ܗܝܪ، ܐܠܒܠ ܡܚܝܐ ܝܘܚ ܓܘ ܪܫܗ. ܐܗܐ ܝܠܗ ܦܠܛܐ. ܗܘ ܡܢܕܝ ܐܚܪܝܐ ܐܦ ܬܢܢ. ܐܚܢܢ ܠܐ ܡܨܚ ܗܝܟ ܕܘܟܐ ܡܛܚ ܗܠ ܓܢܢ ܟܟܒܢܚ ܠܗ. We need to arm ourselves. ܦܪܩ ܠܗ ܚܫܠܗ. Armed struggle. ܦܪܩ ܠܗ. This is it. ܘܗܘ ܡܢܕܝ ܒܥܝܢ ܬܢܢ ܩܬܘܟܘܢ، ܐܗܐ ܩܘܡܬܐ ܠܐ ܚܫܒܝܬܘܢ ܠܗ ܚܕ ܡܢܕܝ ܡܪܝܪܬܐ. ܗܡܢܘܢ ܒܝܝ ܠܐ ܝܠܗ ܡܪܝܪܬܐ. ܐܗܐ ܡܘܙܒܛ ܠܗ ܩܐ ܟܠ ܕܝܢ ܐܬܘܪ̈ܝܐ. ܠܐ ܩܘܪܕܝܐ ܟܐ ܡܨ ܗܝܪܢ، ܠܐ ܥܝܪܩܢܝܐ ܒܬ ܗܝܪܢ، ܠܐ ܐܡܪܝܟܝܐ ܗܘܝܪܢܝ ܝܠܗ ܒܬ ܗܝܪܢ، ܠܝܬܢ ܚܕ ܚܝܠܐ ܫܒܘܩ ܡܢ ܓܢܢ. ܗܠ ܓܢܢ ܠܐ ܩܐ ܓܢܢ ܗܝܪܚ، ܥܠ ܚܕ ܕܘܟܬܐ ܠܐ ܡܛܚ. ܐܘܡܬܐ ܐܬܘܪܝܬܐ ܓܪܓ ܓܢܗ ܟܟܒܢܐ ܠܗ. This is the beginning of an armed struggle. ܐܝܬ ܠܝ ܗܝܒܝ ܗܡܙܡܬܝ ܐܙܠ ܥܠ ܢܬܝܬܐ ܕܐܘܒܡܐ ܕܡܛܝܐ. This is the beginning of an armed struggle. ܘ this is the beginning of the new Assyria. ܦܪܩ ܠܗ ܚܫܠܗ. ܚܕ ܡܢܕܝ ܐܚܪܬܐ ܠܝܬܢ. Statehood ܡܢܫܝܡܐ. This is what we need. ܘܐܗܐ ܡܢܕܝ ܠܐ ܕܒܩܚ ܠܗ ܩܠܘܠܐ. ܟܡܐ ܕܕܒܩܚ ܠܗ ܩܠܘܠܐ ܒܘܫ ܙܘܕܐ ܒܢܝ̈ ܐܘܡܬܢ ܒܬ ܡܝܬܝ ܬܡܐ. ܗܘܝܬܘܢ ܪܒܐ ܒܣܝܡܐ. ܐܝܬ ܠܝ ܗܝܒܝ ܚܕ ܥܕܢܐ ܐܚܪܬܐ ܗܡܙܡܚ ܡܢܕܪܫ ܒܐܗܘܠܬܐ ܒܘܫ ܫܦܝܪܐ. ܒܣܝܡܐ.